ນີ້ຄືຂ່າວໃຫຍ່, ຂ່າວສຳຄັນລະດັບຊາດ ຈາກລັດຖະບານສາທາລະນະລັດປະຊາທິປະໄຕປະຊາຊົນລາວ ທີ່ປະຊາຊົນທຸກຄົນ, ຕະຫຼອດຈົນຊາວຕ່າງຊາດທີ່ອາໄສຢູ່ໃນ ສປປ ລາວ ຕ້ອງຟັງຢ່າງຕັ້ງໃຈ. ລ່າສຸດ, ກະຊວງປ້ອງກັນຄວາມສະຫງົບ ຫຼື ກະຊວງຄວາມໝັ້ນຄົງພາຍໃນ ສປປ ລາວ ໄດ້ອອກປະກາດສຸກເສີນສະບັບສຳຄັນ ເລກທີ 311/ປກສ ລົງວັນທີ 16 ກຸມພາພັນ 2569 ເດີນໜ້າເປີດຍຸດທະການກວາດລ້າງ ແລະ ກູ້ຄືນອາວຸດປືນ ແລະ ວັດຖຸລະເບີດທົ່ວປະເທດຢ່າງເດັດຂາດ ເພື່ອສະຫຍົບວິກິດໄພງຽບທີ່ກຳລັງຄຸກຄາມຄວາມສະຫງົບສຸກຂອງບ້ານເມືອງ. ຍຸດທະການຄັ້ງໃຫຍ່ນີ້ເປັນການຂານຮັບຄຳສັ່ງຕົງຈາກນາຍົກລັດຖະມົນຕີແຫ່ງ ສປປ ລາວ, ຄຳສັ່ງເລກທີ 11/ນຍ ແລະ 31/ຄປກຊ ປກສ. ຫຼັງຈາກທີ່ຜ່ານມາໄດ້ເກີດປາກົດການອັນຕະລາຍໃນສັງຄົມ, ມີກຸ່ມຄົນຮ້າຍ ແລະ ຜູ້ໄມ່ຫວັງດີ ໄດ້ນຳອາວຸດສົງຄາມ ແລະ ອາວຸດປືນຜິດກົດໝາຍມາໃຊ້ຢ່າງເພັ່ນພ່ານໂດຍໄມ່ເກງກົວຕໍ່ອາຍາບ້ານເມືອງ. ມີການໃຊ້ອາວຸດກໍ່ເຫດ, ປຸ້ນສະດົມ, ຊິງຊັບ, ຂົ່ມຂູ່, ຄຸກຄາມ ແລະ ຄະດີຄາດຕະກຳສະເທືອນຂວັນເກີດຂຶ້ນບ່ອຍຄັ້ງ. ສິ່ງເຫຼົ່ານີ້ໄດ້ສ້າງຄວາມເສຍຫາຍຮ້າຍແຮງຕໍ່ຊີວິດ ແລະ ຊັບສິນຂອງປະຊາຊົນ, ອີກທັງຍັງສົ່ງຜົນກະທົບສະເທືອນຕໍ່ຄວາມໝັ້ນຄົງທາງການເມືອງ, ຄວາມສະຫງົບຮຽບຮ້ອຍ ແລະ ສະຖຽນລະພາບທາງເສດຖະກິດຂອງປະເທດຢ່າງທີ່ໄມ່ເຄີຍມີມາກ່ອນ. ດັ່ງນັ້ນ, ລັດຖະບານລາວ ໂດຍກະຊວງປ້ອງກັນຄວາມສະຫງົບ ຈຶ່ງໄມ່ຂໍທົນອີກຕໍ່ໄປ. ປະກາດເສັ້ນຕາຍໃຫ້ຜູ້ທີ່ຄອບຄອງອາວຸດປືນ ແລະ ວັດຖຸລະເບີດຜິດກົດໝາຍ ຕ້ອງສົ່ງມອບຄືນເຈົ້າໜ້າທີ່ຕຳຫຼວດໂດຍເລັວທີ່ສຸດ. ຟັງຊັດໆ ນະຄະ, ສຳລັບກອບເວລາ ແລະ ມາດຕະການເດັດຂາດ. ຂໍ້ແລກ, ບຸກຄົນ, ນິຕິບຸກຄົນ, ພະນັກງານ, ລັດຖະກອນ, ທະຫານ, ຕຳຫຼວດ, ພໍ່ຄ້າແມ່ຄ້າ, ຊາວຕ່າງຊາດ ຫຼື ບຸກຄົນໄຮ້ສັນຊາດທີ່ອາໄສໃນ ສປປ ລາວ ຫາກຄອບຄອງອາວຸດ ຫຼື ວັດຖຸລະເບີດໂດຍໄມ່ໄດ້ຮັບອະນຸຍາດ, ໃຫ້ຣີບນຳມາສົ່ງມອບ ນະ ຈຸດຮັບມອບຂອງເຈົ້າໜ້າທີ່ຕຳຫຼວດທ້ອງທີ່ໄດ້ຕັ້ງແຕ່ວັນນີ້ເປັນຕົ້ນໄປ ແລະ ຕ້ອງໄມ່ເກີນວັນທີ 31 ຕຸລາຄົມ 2569 ນີ້ເທົ່ານັ້ນ. ຂໍ້ສອງ, ຫາກພົ້ນກຳນົດເສັ້ນຕາຍວັນທີ 31 ຕຸລາຄົມ 2569 ແລ້ວ ຍັງດື້ດຶງໄມ່ຍອມສົ່ງມອບ, ເຈົ້າໜ້າທີ່ຕຳຫຼວດ ແລະ ຝ່າຍຄວາມໝັ້ນຄົງ ຈະໃຊ້ມາດຕະການທາງກົດໝາຍຂັ້ນເດັດຂາດ, ໂດຍຈະກວາດລ້າງ, ຕວດຄົ້ນ ແລະ ດຳເນີນຄະດີຕາມກົດໝາຍຢ່າງໜັກທີ່ສຸດ, ໂດຍໄມ່ມີການລະເວັ້ນໃດໆທັງສິ້ນ. ສຳລັບຈຸດຮັບສົ່ງມອບອາວຸດ ຖືກຈັດຕຽມໄວ້ສາມລະດັບ ດັ່ງນີ້: ໜຶ່ງ, ລະດັບກະຊວງ, ສົ່ງມອບໄດ້ທີ່ກົມຈັດການສຳມະໂນຄົວ ແລະ ສ້າງຖານຮາກ. ສອງ, ລະດັບນະຄອນຫຼວງ ແລະ ແຂວງ, ສົ່ງມອບໄດ້ທີ່ກອງບັນຊາການປ້ອງກັນຄວາມສະຫງົບນະຄອນຫຼວງວຽງຈັນ ຫຼື ກອງບັນຊາການປະຈຳແຂວງ. ສາມ, ລະດັບເມືອງ ແລະ ນະຄອນ, ສົ່ງມອບໄດ້ທີ່ກອງບັນຊາການປ້ອງກັນຄວາມສະຫງົບປະຈຳເມືອງ ຫຼື ນະຄອນທີ່ຄຸນອາໄສຢູ່. ຂໍໃຫ້ທຸກພາກສ່ວນ, ທຸກກະຊວງ, ເຈົ້າໜ້າທີ່ເຂດເສດຖະກິດພິເສດ, ຕະຫຼອດຈົນພີ່ນ້ອງປະຊາຊົນທຸກຊົນຊາດ, ຈົ່ງຮ່ວມມືກັນເປັນຫູເປັນຕາ ແລະ ປະຕິບັດຕາມປະກາດນີ້ຢ່າງເຄັ່ງຄັດ, ເພື່ອຄືນຄວາມປອດໄພ, ຄວາມສະຫງົບສຸກ ໃຫ້ກັບສັງຄົມ ແລະ ປະເທດຊາດ ສປປ ລາວ ໂດຍພ້ອມພຽງກັນ. ລາຍງານຂ່າວຈາກ Spill the Tea. ກະຊວງປ້ອງກັນຄວາມສະຫງົບ ແຈ້ງການເລກທີ 311/ປກສ ນະຄອນຫຼວງວຽງຈັນ ວັນທີ 16 ກໍລະກົດ 2026 ເຖິງບັນດາກະຊວງ, ອົງການທຽບເທົ່າກະຊວງ, ອົງການປົກຄອງທ້ອງຖິ່ນ ແລະ ທຸກພາກສ່ວນທີ່ກ່ຽວຂ້ອງໃນຂອບເຂດທົ່ວປະເທດ. ເລື່ອງການຈັດຕັ້ງປະຕິບັດຄຳສັ່ງຂອງນາຍົກລັດຖະມົນຕີ ວ່າດ້ວຍການຄຸ້ມຄອງອາວຸດປືນ ແລະ ວັດຖຸລະເບີດ. ອີງຕາມດຳລັດວ່າດ້ວຍການຈັດຕັ້ງ ແລະ ການເຄື່ອນໄຫວຂອງກະຊວງປ້ອງກັນຄວາມສະຫງົບ ສະບັບເລກທີ 306/ນຍ ລົງວັນທີ 19 ກັນຍາ 2018. ອີງຕາມຄຳສັ່ງວ່າດ້ວຍການເກັບກູ້ອາວຸດປືນ ແລະ ວັດຖຸລະເບີດ ສະບັບເລກທີ 11/ນຍ ລົງວັນທີ 7 ສິງຫາ 2024. ອີງຕາມຄຳສັ່ງການຈັດຕັ້ງປະຕິບັດການເກັບກູ້ອາວຸດປືນ ແລະ ວັດຖຸລະເບີດໃນຂອບເຂດທົ່ວປະເທດ ສະບັບເລກທີ 31/ຄປກສ ປກສ ລົງວັນທີ 24 ມິຖຸນາ 2026. ເພື່ອຮັບປະກັນໃຫ້ແກ່ການຈັດຕັ້ງປະຕິບັດຄຳສັ່ງຂອງນາຍົກລັດຖະມົນຕີ ວ່າດ້ວຍການເກັບກູ້ອາວຸດປືນ ແລະ ວັດຖຸລະເບີດ ແລະ ຄຳສັ່ງສະບັບເລກທີ 31/ຄປກສ ປກສ ການຈັດຕັ້ງປະຕິບັດການເກັບກູ້ອາວຸດປືນ ແລະ ວັດຖຸລະເບີດໃນຂອບເຂດທົ່ວປະເທດ. ໃນໄລຍະຜ່ານມາ, ສັງຄົມເກີດມີປາກົດການຫຍໍ້ທໍ້ກ່ຽວກັບບັນຫາການນຳໃຊ້ອາວຸດເສິກຢ່າງຊະຊາຍ ໂດຍບໍ່ຄຳນຶງເຖິງກົດໝາຍ ແລະ ລະບຽບການ ທີ່ໄດ້ສ້າງຄວາມເສຍຫາຍໃຫ້ແກ່ສຸຂະພາບ, ຊີວິດ ແລະ ຊັບສິນຂອງພົນລະເມືອງ ເປັນຕົ້ນ ການນຳໃຊ້ອາວຸດປືນໃນການປຸ້ນຈີ້ຊິງຊັບ, ນາບຂູ່, ຄາດຕະກຳ, ເຊິ່ງປາກົດການດັ່ງກ່າວໄດ້ສົ່ງຜົນກະທົບ ແລະ ສົ່ງຜົນເສຍຫາຍຕໍ່ສະຖຽນລະພາບທາງດ້ານການເມືອງ, ຄວາມສະຫງົບຂອງຊາດ ແລະ ຄວາມເປັນລະບຽບຮຽບຮ້ອຍທາງດ້ານເສດຖະກິດ ແລະ ສັງຄົມ. ສະນັ້ນ, ເພື່ອຮັບປະກັນການເກັບກູ້ອາວຸດປືນ ແລະ ວັດຖຸລະເບີດທີ່ບໍ່ຢູ່ໃນເປົ້າໝາຍອະນຸຍາດໃຫ້ຄຸ້ມຄອງ ແລະ ນຳໃຊ້ຕາມກົດໝາຍ ໄດ້ຮັບການຈັດຕັ້ງປະຕິບັດຢ່າງຮີບດ່ວນ, ທັນກັບສະພາບການ, ເປັນເອກະພາບ, ມີປະສິດທິພາບ, ປະສິດທິຜົນ ແລະ ເຮັດໃຫ້ການສະກັດກັ້ນ ແລະ ແກ້ໄຂບັນຫາດັ່ງກ່າວໃຫ້ໝົດໄປ, ເຮັດໃຫ້ສັງຄົມມີຄວາມສະຫງົບ ແລະ ປອດໄພ. ກະຊວງປ້ອງກັນຄວາມສະຫງົບ ໃນນາມເປັນເສນາທິການໃຫ້ແກ່ລັດຖະບານ ໃນການປະສານສົມທົບກັບຂະແໜງການທີ່ກ່ຽວຂ້ອງ ຂໍຖືເປັນກຽດແຈ້ງມາຍັງທຸກພາກສ່ວນທີ່ກ່ຽວຂ້ອງດັ່ງນີ້. ໜຶ່ງ, ຮຽກຮ້ອງມາຍັງບັນດາກະຊວງ, ອົງການທຽບເທົ່າກະຊວງ, ຄະນະກຳມະການປົກຄອງນະຄອນຫຼວງວຽງຈັນ, ແຂວງ, ເຂດເສດຖະກິດພິເສດ ເປັນເຈົ້າການໃນການຜັນຂະຫຍາຍ ແລະ ຈັດຕັ້ງປະຕິບັດຄຳສັ່ງຂອງນາຍົກລັດຖະມົນຕີ ວ່າດ້ວຍການເກັບກູ້ອາວຸດປືນ ແລະ ວັດຖຸລະເບີດ ແລະ ຄຳສັ່ງສະບັບເລກທີ 31/ຄປກສ ປກສ ການຈັດຕັ້ງປະຕິບັດການເກັບກູ້ອາວຸດປືນ ແລະ ວັດຖຸລະເບີດໃນຂອບເຂດທົ່ວປະເທດ ເປັນຕົ້ນ ໃຫ້ແຕ່ງຕັ້ງຄະນະຮັບຜິດຊອບຂອງຕົນ ແລະ ກຳນົດແຜນການ, ແຜນງານໃຫ້ເປັນອັນລະອຽດ, ສອດຄ່ອງກັບຈຸດພິເສດກັບທ້ອງຖິ່ນ ໃນການນຳພາຊີ້ນຳ, ຕິດຕາມ, ກວດກາ ການຮິບໂຮມ, ຂຶ້ນບັນຊີ, ເກັບກູ້ອາວຸດປືນ ແລະ ວັດຖຸລະເບີດ ຢູ່ໃນຄວາມຮັບຜິດຊອບຂອງຕົນເປັນຢ່າງດີ. ສອງ, ໃຫ້ບັນດາກະຊວງ, ອົງການທຽບເທົ່າກະຊວງ, ຄະນະກຳມະການປົກຄອງນະຄອນຫຼວງວຽງຈັນ, ແຂວງ, ເມືອງ, ນະຄອນ, ເຂດເສດຖະກິດພິເສດ, ເຂດເສດຖະກິດສະເພາະ, ບຸກຄົນ, ນິຕິບຸກຄົນ ແລະ ການຈັດຕັ້ງສັງຄົມ, ລວມທັງປະຊາຊົນລາວບັນດາເຜົ່າໃນຂອບເຂດທົ່ວປະເທດ ຕ້ອງເປັນເຈົ້າການໃນການສະກັດກັ້ນ ແລະ ແກ້ໄຂການມີໄວ້ໃນຄອບຄອງ, ນຳໃຊ້ອາວຸດ ແລະ ວັດຖຸລະເບີດທີ່ບໍ່ຖືກຕ້ອງຕາມກົດໝາຍ ແລະ ລະບຽບການ ດ້ວຍການຕິດຕາມກວດກາ, ສຶກສາອົບຮົມ, ກ່າວເຕືອນ ແລະ ແຈ້ງຂໍ້ມູນໃຫ້ເຈົ້າໜ້າທີ່ປ້ອງກັນຄວາມສະຫງົບນະຄອນຫຼວງວຽງຈັນ, ແຂວງ, ເມືອງ, ນະຄອນ ແລະ ຕາແສງບ່ອນທີ່ຕົນອາໄສຢູ່ ເພື່ອແກ້ໄຂຕາມລະບຽບການ. ເອົາໃຈໃສ່ສຶກສາອົບຮົມການເມືອງແນວຄິດໃຫ້ພະນັກງານ, ລັດຖະກອນ, ທະຫານ, ຕຳຫຼວດ, ລວມທັງນັກທຸລະກິດ, ພໍ່ຄ້າຊາວຂາຍ, ພົນລະເມືອງລາວ, ຄົນຕ່າງດ້າວ, ຄົນຕ່າງປະເທດ ແລະ ຄົນບໍ່ມີສັນຊາດທີ່ຢູ່ໃນຄວາມຮັບຜິດຊອບຂອງຕົນ ໃຫ້ຮັບຮູ້ເຂົ້າໃຈຢ່າງເລິກເຊິ່ງ, ທົ່ວເຖິງ ແລະ ມີສະຕິຕໍ່ກັບບັນຫາດັ່ງກ່າວ ທີ່ເປັນປາກົດການຫຍໍ້ທໍ້ທີ່ເກີດຂຶ້ນໃນສັງຄົມປັດຈຸບັນ ເພື່ອບໍ່ໃຫ້ຕົກຢູ່ໃນສະພາບການມີອາວຸດໄວ້ໃນຄອບຄອງບໍ່ຖືກຕ້ອງ ທີ່ເປັນການລະເມີດກົດໝາຍ ແລະ ລະບຽບການ. ສາມ, ບໍ່ອະນຸຍາດໃຫ້ບຸກຄົນ, ນິຕິບຸກຄົນ, ພະນັກງານ, ລັດຖະກອນ, ນັກທຸລະກິດ, ພໍ່ຄ້າຊາວຂາຍ, ພົນລະເມືອງລາວ, ຄົນຕ່າງດ້າວ, ຄົນຕ່າງປະເທດ ແລະ ຄົນບໍ່ມີສັນຊາດທີ່ດຳລົງຊີວິດຢູ່ດິນແດນສາທາລະນະລັດປະຊາທິປະໄຕປະຊາຊົນລາວ ມີໄວ້ຄອບຄອງອາວຸດ ແລະ ວັດຖຸລະເບີດທີ່ບໍ່ຖືກຕ້ອງຕາມກົດໝາຍ ແລະ ລະບຽບການຢ່າງເດັດຂາດ. ກໍລະນີຫາກມີໄວ້ໃນຄອບຄອງອາວຸດ ແລະ ວັດຖຸລະເບີດທີ່ບໍ່ຖືກຕ້ອງ, ແມ່ນໃຫ້ມອບ ແລະ ສົ່ງຄືນໃຫ້ເຈົ້າໜ້າທີ່ຕຳຫຼວດກອງບັນຊາການປ້ອງກັນຄວາມສະຫງົບເມືອງ, ນະຄອນ ທີ່ຕົນອາໄສຢູ່ ນັບແຕ່ວັນທີອອກແຈ້ງການສະບັບນີ້ເປັນຕົ້ນໄປ ແລະ ບໍ່ໃຫ້ກາຍວັນທີ 31 ຕຸລາ 2026. ຖ້າກາຍກຳນົດເວລາດັ່ງກ່າວແລ້ວ, ເຈົ້າໜ້າທີ່ຈະໄດ້ໃຊ້ມາດຕະການຕາມກົດໝາຍ ແລະ ລະບຽບການ. ສີ່, ກໍລະນີທີ່ບຸກຄົນ, ນິຕິບຸກຄົນ, ພະນັກງານ, ລັດຖະກອນ, ນັກທຸລະກິດ, ພໍ່ຄ້າຊາວຂາຍ, ພົນລະເມືອງລາວ, ຄົນຕ່າງດ້າວ, ຄົນຕ່າງປະເທດ ແລະ ຄົນບໍ່ມີສັນຊາດ ທີ່ດຳລົງຊີວິດຢູ່ດິນແດນສາທາລະນະລັດປະຊາທິປະໄຕປະຊາຊົນລາວ ຫາກບໍ່ໃຫ້ການຮ່ວມມືແກ້ໄຂ ແລະ ສົ່ງຄືນອາວຸດທີ່ຄອບຄອງບໍ່ຖືກຕ້ອງ ຕາມກຳນົດເວລາທີ່ກຳນົດໄວ້ໃນຂໍ້ 3 ຂອງແຈ້ງການສະບັບນີ້, ຫາກສືບຕໍ່ຍັງມີການລະເມີດ, ຖ້າເຈົ້າໜ້າທີ່ຫາກກວດພົບເຫັນ ແລະ ຈະຖືກດຳເນີນຄະດີໃນສະຖານເບົາ ຫຼື ໜັກ ຕາມທີ່ໄດ້ກຳນົດໄວ້ໃນກົດໝາຍ ແລະ ລະບຽບການຢ່າງເຂັ້ມງວດ. ຫ້າ, ໃຫ້ກົມໃຫຍ່ຕຳຫຼວດ, ກົມກອງທີ່ກ່ຽວຂ້ອງອ້ອມຂ້າງກະຊວງ, ກອງບັນຊາການປ້ອງກັນຄວາມສະຫງົບນະຄອນຫຼວງວຽງຈັນ, ແຂວງ, ເຂດເສດຖະກິດສາມຫຼ່ຽມຄຳ, ເມືອງ, ນະຄອນ ແລະ ປ້ອງກັນຄວາມສະຫງົບຕາແສງ ເປັນເຈົ້າການໃນການປະສານສົມທົບກັບພາກສ່ວນທີ່ກ່ຽວຂ້ອງ ໃນການຕິດຕາມ, ກວດກາ, ສຶກສາອົບຮົມ, ກ່າວເຕືອນ, ສະກັດກັ້ນ ແລະ ແກ້ໄຂຕໍ່ກັບບຸກຄົນ, ນິຕິບຸກຄົນ, ການຈັດຕັ້ງ, ພະນັກງານ, ລັດຖະກອນ, ນັກທຸລະກິດ, ພໍ່ຄ້າຊາວຂາຍ, ຄົນຕ່າງດ້າວ, ຄົນຕ່າງປະເທດ ແລະ ຄົນບໍ່ມີສັນຊາດ ທີ່ດຳລົງຊີວິດຢູ່ສາທາລະນະລັດປະຊາທິປະໄຕປະຊາຊົນລາວ ທີ່ຍັງມີການລະເມີດຕາມທີ່ໄດ້ກຳນົດໄວ້ໃນຂໍ້ທີ 3 ແລະ ທີ 4 ຂອງແຈ້ງການສະບັບນີ້ ໃຫ້ນຳໃຊ້ມາດຕະການ ແລະ ລະບຽບການຢ່າງເຂັ້ມງວດ. ຫົກ, ໃຫ້ບັນດາກະຊວງ, ອົງການທຽບເທົ່າກະຊວງ ແລະ ພາກສ່ວນຂະແໜງການທີ່ກ່ຽວຂ້ອງ ເມື່ອຮີບໂຮມຂຶ້ນບັນຊີເກັບກູ້ອາວຸດປືນ ແລະ ວັດຖຸລະເບີດທີ່ຢູ່ໃນຄວາມຮັບຜິດຊອບຂອງຂະແໜງການຕົນ, ເມື່ອເກັບສຳເລັດແລ້ວ ໃຫ້ສັງລວມສົ່ງໃຫ້ກົມຄຸ້ມຄອງສຳມະໂນຄົວ ແລະ ກໍ່ສ້າງຮາກຖານ ກະຊວງປ້ອງກັນຄວາມສະຫງົບ ເພື່ອຮີບໂຮມກວດກາທາງດ້ານເຕັກນິກ ແລະ ຄຸ້ມຄອງຢ່າງຖືກຕ້ອງຕາມກົດໝາຍ ແລະ ລະບຽບການ. ເຈັດ, ໃຫ້ຄະນະກຳມະການປົກຄອງນະຄອນຫຼວງວຽງຈັນ, ແຂວງ, ເມືອງ, ນະຄອນ, ຕາແສງ, ເຂດເສດຖະກິດພິເສດ ແລະ ເຂດເສດຖະກິດສະເພາະ ເມື່ອຮີບໂຮມຂຶ້ນບັນຊີເກັບກູ້ອາວຸດປືນ ແລະ ວັດຖຸລະເບີດທີ່ຢູ່ໃນຄວາມຮັບຜິດຊອບຂອງຂະແໜງການຕົນສຳເລັດແລ້ວ ໃຫ້ສັງລວມສົ່ງໃຫ້ຫ້ອງການກອງບັນຊາການປ້ອງກັນຄວາມສະຫງົບນະຄອນຫຼວງວຽງຈັນ, ແຂວງ ຢູ່ທ້ອງຖິ່ນຕົນ ເພື່ອສັງລວມລາຍງານສົ່ງໃຫ້ກົມຄຸ້ມຄອງສຳມະໂນຄົວ ແລະ ກໍ່ສ້າງຮາກຖານ ກະຊວງປ້ອງກັນຄວາມສະຫງົບ ເພື່ອຮີບໂຮມກວດກາທາງດ້ານເຕັກນິກ ແລະ ຄຸ້ມຄອງຢ່າງຖືກຕ້ອງຕາມກົດໝາຍ ແລະ ລະບຽບການ. ແປດ, ຈຸດສົ່ງມອບອາວຸດຂອງບຸກຄົນ, ນິຕິບຸກຄົນ, ນັກທຸລະກິດ, ພໍ່ຄ້າຊາວຂາຍ, ພົນລະເມືອງລາວ, ຄົນຕ່າງດ້າວ, ຄົນຕ່າງປະເທດ ແລະ ຄົນບໍ່ມີສັນຊາດ ທີ່ດຳລົງຊີວິດຢູ່ດິນແດນສາທາລະນະລັດ ປະຊາທິປະໄຕ ປະຊາຊົນລາວ ທີ່ມີອາວຸດໄວ້ຄອບຄອງໂດຍບໍ່ຖືກຕ້ອງຕາມກົດໝາຍ ໃຫ້ເຈົ້າໜ້າທີ່ຕຳຫຼວດປ້ອງກັນຄວາມສະຫງົບ ເພື່ອເກັບກຳ, ທ້ອນໂຮມ ມີຄື: 8.1 ຢູ່ຂັ້ນກະຊວງ ມາສົ່ງມອບໃຫ້ຢູ່ກົມຄຸ້ມຄອງສຳມະໂນຄົວ ແລະ ກໍ່ສ້າງຮາກຖານ. 8.2 ຢູ່ຂັ້ນນະຄອນຫຼວງ, ແຂວງ ມາສົ່ງມອບໃຫ້ຫ້ອງການກອງບັນຊາການປ້ອງກັນຄວາມສະຫງົບນະຄອນຫຼວງ ແລະ ແຂວງ. 8.3 ຢູ່ຂັ້ນເມືອງ, ນະຄອນ ມາສົ່ງມອບໃຫ້ຫ້ອງການກອງບັນຊາການປ້ອງກັນຄວາມສະຫງົບເມືອງ ແລະ ນະຄອນ. ເກົ້າ, ທຸກພາກສ່ວນການຈັດຕັ້ງ ແລະ ສັງຄົມ ເມື່ອໄດ້ຮັບແຈ້ງການສະບັບນີ້ແລ້ວ ຈົ່ງຮັບຮູ້ ແລະ ຈັດຕັ້ງປະຕິບັດຢ່າງເຂັ້ມງວດ. ດັ່ງນັ້ນ, ກະຊວງປ້ອງກັນຄວາມສະຫງົບຈຶ່ງແຈ້ງມາຍັງບັນດາກະຊວງ, ອົງການທຽບເທົ່າກະຊວງ, ຄະນະກຳມະການປົກຄອງນະຄອນຫຼວງວຽງຈັນ, ແຂວງ, ເມືອງ, ນະຄອນ, ຕາແສງ, ເຂດເສດຖະກິດພິເສດ, ເຂດເສດຖະກິດສະເພາະ, ການຈັດຕັ້ງສັງຄົມ, ບຸກຄົນ, ນິຕິບຸກຄົນ, ປະຊາຊົນລາວບັນດາເຜົ່າ, ພະນັກງານ, ລັດຖະກອນ, ນັກທຸລະກິດ, ພໍ່ຄ້າຊາວຂາຍ, ພົນລະເມືອງລາວ, ຄົນຕ່າງດ້າວ, ຄົນຕ່າງປະເທດ ແລະ ຄົນບໍ່ມີສັນຊາດ ທີ່ດຳລົງຊີວິດຢູ່ສາທາລະນະລັດ ປະຊາທິປະໄຕ ປະຊາຊົນລາວ ໃນຂອບເຂດທົ່ວປະເທດ ຈົ່ງໃຫ້ການຮ່ວມມື ແລະ ຈັດຕັ້ງປະຕິບັດແຈ້ງການສະບັບນີ້ຢ່າງເຂັ້ມງວດ. ລັດຖະມົນຕີ ພົນໂທ ວັນທອງ ກອງມະນີ.